བདེན་པ་རྒན་ལེ་དག་ས་མ་ངར་ཤུགས་ནང་བོ་མོལ་མ་ར་ད་ངའི་སེམས་པོ་མ་ནེ་ཆགས་ཏེ་མི་རག། ངའི་སེམས་པའི་ནང་མ་ཁོང་ཁྲོ་རག། ངའི་སེམས་པའི་ནང་ངའི་རྩ་བའི་བླ་མ་ཨི་ཟུག་སྡུག་བསྔལ་ཞིག་ཅན་ནི་མོལ་ཏེ་སེམས་པའི་ནང་ཟེར་ཅེས་སི་ཧམ་པ་ཡོང་མི་རག། པར་ཨིན་ན་ཟེར་ཅེས་རག་དེ་རིང་སྤེ་ར་མཐོན་པོ་ཆ་འགྲོ་ཟེར་ཏེ་མ་ནེ་ཉན་ཅེས་མི་རག། བདེན་པ། དེ་རིང་ངའི་ཀ་མི་ཌི་ཡ་འོ་ནེ་ཡུ་ཟེར་ར། དེ་མི་ཌི་ཡ་གཉིས་འདུག། ཀ་བོ་དག་ས་ཨེན་ཌི་ཊི་ཝི་ནོག་ཇུ། ཐག་བཅད་དེ་ངས་ཟེར་དེ་རིང་ཀ་ང་ཏང་ཁྲོ་མེམ་བར་པར་ལི་མེན་ཊ་བཞུགས་ཏེ་ནོག། ཐོ་རེ་ང་ཏང་ཨི་ཀ་ང་ཏང་G20་ཆ་ཅེས་ནོག། དེ་ཟ་ནེ་ཨེན་ཌི་ཊི་ཝི་ཟེར་ཁན་བོ་དག་ས་ཡོང་བཅུག་ཅེས་མ་ནེ་མན། ཐག་བཅད་དེ་ཡོང་བཅུག་ཅེས་མན། དེ་ངེ་ཞ་དེ་རིང་ཀ་ངས་སྤང་པུ་དན། དེ་བ་ང་ཞེ་བའི་ཀོཊ་ཅོ་ཅེས་ཨིན། ཞི་བ་ནང་ཞི་བདེ་ནང་མཉམ་པོ་G20་ཆ་བཅུག་ན། ཞི་བ་ནང་ཞི་བདེ་ནང་མཉམ་པོ་G20་ཆ་བཅུག་ཅེས་ན། འོ་ཨི་མི་ཌི་ཡ་ཨི་ཚགས་པར་པ་གོ་ཤེས་མན་ང་ཞེ་ལ་དྭགས་ལ། དེ་བ་མན་པ། ཡང་ང་ཏང་ཧི་མ་ཅལ་ལི་ནང་ནིའུས་ཤིག་འདུག། ཀ་བ་ཁྱེར་ཏེ་ན་ནིའུས་ཕོར་ཧི་མ་ལ་ཡ་ཟེར་ཁན་ཅིག་འདུག། དེ་བས་ན་ཅང་མི་དོད་ཀྱང་འདུག། དེ་བས་ན་དོན་དག་མེད་ཁན་ཀྱང་ཟེར་འདུག། དེ་རིང་ངའི་མི་ཌི་ཡ་བརྒྱུད་དེ་ཧི་མ་ཅལ་ལ་གོར་མེན་ནང་ཞུ་བ། སུའི་གོར་མེན་བཞུགས་ཏེ་ཡོད་ན་དེ་ན་དེ་ཙོགས་སུ་ན་བེན་ཅོ་གོས་ཨིན། དེ་མུ་ན་ཟེར་མི་ཉན། ཡང་ངས་ཤི་ངན་ཀ་ངན་ཟེར་ཁན་ཚང་མ་ང་སྡིག་པ་ཚོར་རག་ད་དེ་མིན། ངའི་རྩ་བའི་བླ་མ་ཅང་ཕམ་པོ་ཆ་ཅེས་མེད། ཨིན་ནའང་དེ་རིང་ང་ཞ་འུ་ན་ཚེར་ཀ་ཡོད། དེ་རིང་ཡོང་ཅེས་ཅན་ནི་ཞག་ཁ་ཅིག་ཨིན་ན། དེ་ནེ་ང་ཏང་ལྡི་ལི་ནང་ང་མ་བུ་དིསྚ་ཀོན་ཕ་རེནས་ཆེན་མོ་ཆ་ཅེས་ཨིན། ངའི་ཨེམ་པི་ས་བ་ག་ལེ་འོ་ན་ངས་ཞུ་བ་ཨིན། ཐལ་མོ་སྙིང་ནེ་བཞག་སྟེ་ངས་ཞུ་བ་ཕུལ་ལ། དེ་ན་ང་ཏང་ཧི་མ་ལ་ཡའི་རི་རྒྱུད་དེ་ཙམ་ཞིག་ཨེམ་པི་ཡོང་ནང་དེ་གི་ཌེ་ལི་གེ་ཤན་བ་ཨེམ་པི་ས་བ་ངེ་རང་གོ་ཟ་སྟེ་ཨ་མིད་ཤ་ཚགས་པ་མོ་དི་ཚགས་པ་ཨིས་པེ་ར་ཁྱེར་ལ་དེ་ཚང་མ་ཁྱེར་གོས་ཨིན། བདེན་པ། དེ་རིང་མ་སེམས་མ་ཚེར་ཀ་རག། དེ་རིང་ངི་ཀ་བོད་མི་འུ་ན་ངས་དེ་བ་ཞུ། ཉེ་ཞ་ཚེར་གོས་མེད། དེ་རིང་ཉེ་ཞའི་རྩ་བའི་བླ་མ་མན། ཧི་མ་ལ་ཡའི་རི་རྒྱུད་དེ་རྩ་བའི་བླ་མ་ཨིན། དེ་རིང་ཡུ་འཛམ་བུ་གླིང་ངི་རྩ་བའི་བླ་མ་ཨིན། དེ་རིང་ངི་རྩ་བའི་བླ་མའི་ཀ་ཨི་ཙམ་ཞིག་ཚིག་སྐོལ་ལ་ན་དེ་བོ་ང་ཞའི་བར་ཐག་ཆོད་ཅེས་མན། དེ་བ་ངས་ཐག་བཅད་དེ་ངས་དག་ས་ངས་ཟེར་སྔན་མ་ངས་ཀ་ཟུག་ཞིག་ཟེར། བདེན་པ། དེ་ནི་དག་ས་ཨིན་ན་ངས་ཐུགས་རྗེ་ཆེ་ཞུ་ཨིན། Himalayan Media and Culture དེ་ནི་སོ་སའི་ཊི་ཞིག་ཀ་ལ་དྭགས་སི་ནང་འདུག་ལེ་ནང་འདུག། ཁོང་ངི་དེ་རིང་ངི་ཀ་དག་ས་ང་ཕེས་བུག་ནང་མཐོང་། ཨི་ཙོགས་མི་འུ་ནི་ཀ་ཤུ་ཊིང་ཅོ་ཡོང་ན་དེ་འུ་ན་ཁོ་ཐག་ཆོད་དེ་ཁོང་བའི་ཀའུཊ་ཅོ་མོ་ལ་ཐུགས་རྗེ་ཆེ་ཞུ་ཨིན་ཁོང་། བདེན་པ། དེ་རིང་མ་བསོད་བདེ་མེད་དེ་སྤེ་ར་ཨིན། མ་ཞི་བ་ནང་མཉམ་པོ་ཨིན། མ་ཞི་བདེ་ནང་མཉམ་པོ་ཨིན། བདེན་པ་ཡི་བོ་ནི་ཀ་ཐག་ཆད་རྒྱལ་ལ་ཞིག་མ་ཆ་ན། ཡོང་ཅེས་ཅན་ནི་དུས་སི་ནང་ང་དེ་ནེ་ལ་དྭགས་ལ་མི་ཡང་བ་རིན། དེ་བའང་བསམ་པ་ས་ཅིག་གི་བཞག་ནེ། ཡི་བོ་ཀ་ཐག་ཆད་ཆ་གོས་ཨིན། ཡི་མི་འུ་ན་ཇེལ་ན་བཏང་གོས་ཨིན། ཡང་ངས་ཉེ་ཞའི་ན་སྤེ་ར་ཅིག་ཡང་ངས་བོར་ཨིན་ཚང་མ་ར། ཀ་ནེ་ཡོང་ཀྱག་ཨི་སྤེ་ར་ཚང་མ་ཅི་ཡོང་ཀྱག། ཉེ་ཞ་ཚང་མ་ཐུགས་རྒྱུས་ཡོད་ད་དེ་རིང་། ང་ཏང་ཁྱིམ་མཚེས་པའི་ཡུལ་རྒྱ་ནག་གི་ནང་ང་མདང་ཚག་པ་སོ་ཤལ་མི་ཌི་ཡ་བེན་ཅོས་ཡོད་པིན། མདང་ཉེ་ཐུབ་ཅིག་རང་ཨི་ཚང་མ་མི་ཌི་ཡ་ཨོ་པན་ཅོས་ས་ཁོང་ཨིན། དེ་ནང་ང་ཅི་ཡ་ཨོ་པན་ཅོས་ཏེ་ནོག་ཅུས་གན་མོ་ཉན་ལ་ཟ་ཉེ་ཞའི། ང་ཏང་རྩ་བའི་བླ་མའི་སྐོར་ལ་མི་ཌི་ཡ་ནང་ཟུག་འདུག་ཟུག་རྒྱ་གར་ལ་འདུག་ཟུག་ཟེར་པ་ཅབ་ཁོང་ཨོ་པན་ཅོས་ས། དེ་ཨོ་པན་ནོ་ཅོ་ནང་སྡིག་པ་རི་བོད་ལ་བཞུགས་ཁན་ནི་ང་ཏི་ན་བོད་མི་ཡོད་ནང་རྩ་བའི་བླ་མ་མཇལ་ཟེར་ཏེ་ཁོང་གསོལ་བ་སྨོན་ལམ་བཏབ་སྟེ་ན། བསམ་པ་ས་ལ་ཟ་ཅུས་ངན་མོ་ཀ་ཟུག་སོག་པོ་ཨིན་ད་ཁོང་ཨིན། མདང་ཚག་པ་ཁོང་ཨིན་བན་ནོ་པིན་མདང་ཞག་ཁ་ཅིག་དེ་སྟིང་ནེ་པེས་དེ་སྟིང་ནེ་ཡང་ཁོང་ཨིན་བན་ཅོས། དོན་དག་པོ་དེ་བོ་ཨིན་ནོག། རྩ་བའི་བླ་མ་ཡོག་ག་གི་ར་ཨ་ལུ་ཅོ་ཅེས་སེ་ཁོང་བརྩོན་འགྲུས་ཅོ་ཅེས་ཅོས་སེ་ནོག། མདང་ངས་ང་ལ་ངས་ཀ་ཟུག་ཟེར། ཉེ་ཞ་ཚང་མ་ཐུགས་རྒྱུས་ཆ་གོས། ཨིན་ན་ཁྱེད་དེ་ནང་ཅུས་ངན་ཆེན་མོ་ཡོད་དེ་ནོག། ཨིན་ན་རྒྱ་མི་ཀོ་མུ་ནིསྚ་སི་ལག་ཡོད་དེ་ནོག། སྤང་པུ་ཏེ་ང་ཏང་ཐག་བཅད་དེ་ཟེར་ང་ཨིན་ན་ཡོད་དེ་ནོག། ཅི་ཞུ་ན་སོ་ཤལ་མི་ཌི་ཡ་ནང་ཙམ་ཞིག་ཡོང་འདུག་དེ་རིང་། ང་ལ་དེ་ཚང་མ་རྒྱ་མི་ནེ་ཡོང་འདུག། རྩ་བའི་བླ་མའི་དེ་རིང་ཨི་ཙམ་ང་ཏང་རྩ་བའི་བླ་མ་ཡོད་དེ་ནོག། ཁོང་ཅི་མོལ་འདུག། གལ་ཏེ་དེ་ནང་ང་མིའུ་ནེ་ན་ཟུག་སོང་ཐེབས་ན་ངའི་ཕྱོགས་ནེ་མ་ཕིས་མི་འདུག། རྩ་བའི་བླ་མ་མཁྱེན། ངེ་རང་མ་ཕིས་དགོས་མ་ནེ་མེད་དེ་ནོག། རྩ་བའི་བླ་མ་མཁྱེན། ངེ་རང་ཉི་མ་དཀར་མོ་ཟ་སྟེ་ནོག། མཚན་ནེ་མུན་དི་ན་ཟ་སྟེ་མ་ནོག། དེ་ཕྲུ་གུ་ཆུང་པོ་ནང་ཁོའི་ཕ་མ་འུ་ནི་ནང་སོ་ཤལ་མི་ཌི་ཡ་ནང་དེ་རིང་ང་ཏང་ཚང་མ་མཐོང་ཡིན་ན་ནོག། སོ་ད་ཨིན་མོལ་ལ་ནོག། འདི་ནི་ངའང་ཟེར་སོ་ད་ཨིན་མོལ་ལ་རག་དེ་ཕྲུ་གུ། ངའང་ས་མ་རག་དང་སི་སི་ས་མོལ་ལ་མེད་ར། ངའི་ཕྲུ་གུ་ཡོད་ཅིག་པང་ས་མ་རག་རང་དོ་འདི་ནོག། ཨིན་ན་ངའང་བསམ་པ་ཕིན་ཏེ་ན་ཙོགས་ཤིག་སྐྱོད་པ་སང་ཨིན་ནའང་མ་ཆུ་སྣན་ཆེན་མོ་ནོག། ཨི་ཀ་ཀུ་ཅོ་བཏང་སེ་སྡིག་ཅེས་མ་ནོག། ཨིའུ་རྒྱ་གར་རི་ན་ཁྱེར་དགོས་ཤེས་ཨིན་ནོག་ཨི་ཀུ་ཅོ། ང་ཏང་གཞུང་གོར་མེན་ནི་ཀ་ཁྱེར་དགོས་ཤེས་ཨིན་ནོག་ཨི་སྤེ་ར་ཚང་མ། ཏེ་ནེ་ཏེ་ཀ་ཐག་ཆད་ཅིག་ཆ་དགོས་ཤེས་ཨིན་ནོག། བདེན་པ། མ་སོ་ཏེ་མེད་དེ་སྤེ་ར་ཚོར་ར་ང་ཏང་མུ་ན། ཨི་ཏ་རི་གེ་ཨིའུ་ཕར་ཝ་རི་ཏ་རི་གེ་ཏའི་སེ་ཞ་ཏ་རི་གེ་ཞ་སོང་ཏོ། ཉི་མ་སྐར་མའི་ནང་སོང་སྟེ་ནོག། མདང་ཕིངས་ཏེ་ཨི་བ་ཀཊ་པེ་ཤོས་ཏེ་ཁྱོང་ཅེས་པོ་ཅི་ཨིན་རྒྱུ་མཚན་པོ། ཨིན་ནའང་འཆར་གཞི་ཆེན་མོ་བཏིངས་ཏེ་ནོག། ཇུ་ངན་སན་ཏེ་ཡོད་དེ་ནོག། ཏེ་ཕི་ཡ་ངས་ཨི་ཀ་ནེ་ངས་ལ་དྭགས་སི་མི་མང་ཚང་མའི་ཚབ་ཅོས་ཏེ་ལག་པ་བཅིངས་ཏེ་ངས་མི་ཌི་ཡ་ནེ་མི་ཌི་ཡ་བརྒྱུད་དེ། हमारे जो हमारे मोदी जी है, हमारे प्राइम मिनिस्टर जी है, हमारे गृह मंत्री अमित शाह जी है, उनसे निवेदन करता हूँ, इसके ऊपर जल्द से जल्द स्पेशल कमेटी रख के, इसके ऊपर एक कमेटी बिठा के इसको जल्द से जल्द देखना पड़ेगा, इसके पीछे कौन है। བདེན་པ། སེམས་མེད་ན་མ་ཚེར་ཀ་རག་མ་ཁོང་ཁྲོ་རག་པ་ཨིན་ན། དེ་རིང་ང་ཏང་ཡུ་མ་ཞི་བ་ཨིན་ན་པོ་ཨིན། ཞི་བའི་ཧི་སབ་བེ་ཀ་ང་ཏང་ཟད་དགོས་ཤེས་ཨིན་ནོག། ཨི་བེ་ཀ་ནེ་ཡང་སྤེ་ར་ཐོམ་པེ་ཟུག་ཞིག་ཆ་མ་དགོས། ང་ཏང་ས་བའི་བླ་མ་སྐུ་མདུན་ཚག་པ་ཨི་སྤེ་ར་ལེབ་པ་ན་ཏེ་ནེ་ལ་དྭགས་པ་ན་དེ་རིང་ཚག་པའི་ཁོང་བཀའ་སློབ་སལ་ཁན་པོ་ཏེ་ནེ་ཆུ་ན་ཆ་ཆེས་ཨིན་ནོག། ཏེ་ཕི་ཡ་ངས་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཚང་མ་ལ་པོ་མ་ཞི་བ་ནང་ཡང་པོ་ཐོམ་སྐོར་ཐོན་ཏེ་སྟིང་ནེ་དེ་རིང་ང་ཏང་ཨི་ཀ་མང་པོ་བཞུགས་ཤེས་ཨིན་ནོག། ཨི་ཚང་མ་ཐོན་ཏེ་སྟིང་ནེ་ང་ཏང་མ་ཞི་བ་ཞི་བདེ་ནང་ཡང་པོ་ང་ཏང་ཚང་མ་སྐྱོད་དགོས་ཤེས་ཨིན་ནོག། ཏེ་ནེ་བདེན་པ་ཨ་ཏི་ང་ཏི་རྩ་བའི་བླ་མས་ང་ཏང་བཀའ་སློབ་ཀུན་ནེ་ཀ་ང་ཏང་འགྲུལ་ཁན་ཙོགས་ཨིན་ནོག་བསམ་པ་ར། ཚང་མ་ལ་ཐུགས་རྗེ་ཆེ་ཞུ། ཇུ་ལེ།